କହ ଗୋ ମୋର୍ ଗେହ୍ଲେଇ ସୁନା, କାଣା ତୁମର ଊଣା ହେଲା? କହ ଗୋ ମୋର୍ ଗେହ୍ଲେଇ ସୁନା, କାଣା ତୁମର ଊଣା ହେଲା? କହ ଗୋ ମୋର୍ ଗେହ୍ଲେଇ ସୁନା, କାଁ ଦୁଃଖ ପଡ଼ିଛେ, କାଁ ସୁଖ ପଡ଼ିଛେ, ଆରେ ମନର କଥା କହ ହରି। ଭାବ ବିନୋଦିଆ ଭାବର ହରି ହୋ, କେଁ ହେଲା ଯେ ଡାକଲ ହରି। ଏ ଭାବ ବିନୋଦିଆ ଭାବର ହରି ହୋ, କେଁ ହେଲା ଯେ ଡାକଲ ହରି। ଆଗୋ ଦୂତିକା ବଇଲେ ନନ୍ଦ ତନୁଜ, ଏ କି କାଜେ ସୁମରିଲ ମତେ ଆଜ? ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି? ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି? ହେ ରଙ୍ଗା ଅବତାର ଯହିଁ ପାଇଁ କି ଗୋପାଳୁଣୀ ତୁଲେ ମୁହିଁ। କରିବଇଁ ରାସ ଜୟ ବତ୍ସ ଦୂତିକେ ଗୋ ଦୂତିକେ। ଧନ ଗୋପୀମାନେ ହେଲେ ନାଇଁ ଗୋ ଦୂତିକେ। ହଇ କି ଦୂତି ସଜନୀ? ହଇ କି ବାବା ଧନ କଲା କାହ୍ନୁ। ଆଜି ମୁଇଁ ଗୁଟେ ବଡ଼ ବିପଦ ଥି ପଡ଼ି ଯାଇଛେ। ମା ଗୋ, କାଁ ବିପଦ ପଡ଼ିଛେ ପିଲା? ମୁଇଁ ମଝା ନଦୀ ଭାସି ଯିବାର ଉପରେ ଅଛେ। ଶୁନିଆ ରେ ଗଡ଼ସୁଆ। କାଣା ଶୁନବି, ତମେ ଯଦି ହେଲ୍ପ ନାଇଁ କର ବୋଲେ ପିଲା ଉହଲି ଯିବା, ଉହଲି ଯିବା। ଛିନମି ଆନ ମୋଟା ଚିରି ହଉ ପଛେ 2000 ଟକିଆଟା। ଇତି ଛିନି ପାରବୁ କାଁ? ପିଲା ପରେ ଉହଲୁଛନ୍। ଉହଲୁଛନ୍ ବୋଲେ ହେନ୍ତା ବୁଝଲୁ କାଁ? ହଏ। ପିଲା ଇଟ୍ ଗଢ଼ମି ବୋଲୁଛେ, ଛୋଁଚ ନି ପଉଛେ। କେହି ପାବେ, ଆଝା କାଲି ବୋଲୁଛନ୍। କାଣା ହେଇଛେ ଜାନିଛ? ମତେ କହେଲା ସିନା ଜାନମି। ଆଗୋ ଦୂତି। ଓ, ଓ। ଏ ଗୋପପୁରେ ଅଛେ ମୋର ଲଭର। ଲଭର। ଆମେ ନି ବୁଝୁ କେନ୍ତା କଥା। ଆରେ ଯା ଗୋ ଦୂତି ତୁଇ ତାର ପୁର। ସତେ? ପାରେ, ପାରେ ଖାଲି ଯା। ଆଜି ଦିନେ ବାଗିର ଯିବ। ଦୂତି ଗୋ। ଏ ଗୋପପୁରେ ଅଛେ ମୋର ଲଭର, ଲଭର। ଯା ଗୋ ଦୂତି ତୁଇ ତାର ପୁର। ଗୋପପୁରେ ଅଛେ ମୋର ଲଭର। ହେ ଯା ଗୋ ଦୂତି ତୁଇ ତାର ପୁର। ହେ ମୁଇଁ ତାର ହିରୋ ଗୋ ତୁଇ ନାଇଁ ପାରବାର ଜାନି। କାଇଁ ହେଲା ଯେ ଦୂତି ଗୋ ତୁଇ କରୁଛୁ ଗୁମାନ? ମୁଇଁ ତାର ହିରୋ ଗୋ ତୁଇ ନାଇଁ ପାରବାର ଜାନି। କାଇଁ ହେଲା ଯେ ଦୂତି ଗୋ ତୁଇ କରୁଛୁ ଗୁମାନ? ଆଗୋ ଦୂତି। ହେ ହେ। ହେ ହେ ବୋଲେ। ହେ ହେ। କାଣା ହେ ହେ ରେ? ହେ ହେ ଯମୁନାକେ ଯାଇଥିଲା ପାଏନ୍, ସେ ଭୁସ୍କିଟା ଗୋ ପୁଟକିଟା ଯେ। କାହାର ଘରର ହେ ବୁଆ ସେ, ଆମର ଦେଖଲା ବେଲୁ ଖରାପ ହେଲା ମାଏନ୍। ଆହା। ଦେଖେ କେତେ ସପନ। ଯେନ୍ତା ହେଲେ ଯାଇ ଗୋ ଦୁଃଖେ ବୁଝେଇ କହନ। ତୋର ସାଙ୍ଗ ଆଏ ବୋଲି ତତେ କହୁଛେ, କିହେ ଡାଉଟ ନାଇଁ କରନ। ଯେନ୍ତା ଦେଖିଦେଲି ମୁଇଁ ସେନ୍ତା ରସିଗଲି। ତାର ଚେହେରା ସବୁ ବେଲେ ଯାଉଛେ ଝୁଲି। ତାର ଗୁରି ଚେହେରା ପାଗଲ କଲା ମତେ ଗୋ ସହି। ମୁଇଁ ତାର କାହ୍ନୁ ଗତେ ନାଇଁ ବାରବାର ଜାନି, କାଇଁ ହେଲା ଯେ ତତେ ଗତେ କରୁଛୁ ଗୁମାନି। ମୁଇଁ ତାର ହିରୋ ଗତେ ନାଇଁ ବାରବାର ଜାନି, କାଇଁ ହେଲା ଯେ ତତେ ଗତେ କରୁଛୁ ଗୁମାନି। କାଁ ହେଲା ଗୋ ନିରୁସୁମି? ଆଗୋ, ତୁମେ ଶୁନ ଭଲ କରି। ହେ ଯମୁନାକେ ଯାଇଥିଲା ପାଏନ୍, ଯେନ୍ ତୁମର ସାଙ୍ଗେ ଥିଲେ। ସକାଲେ କେ? ସେ ଯମୁନାକେ ଯାଇଥିଲା ପାଏନ୍, ସେ ଭୁସ୍କିଟା ଗୋ ପୁଟକିଟା ଯେ, କାହାର ଘରରେ ବୁଆ ସେ, ମୋର୍ ଦେଖଲା ବେଲୁ ଖରାପ ହେଲା ମାଏ। ଆଗୋ ଏଥକୁ ଉପାୟ କର ବହନ, ମନ ସେ ମାରି ବିଧାତା ବଚନ। ଆଗୋ ମନ୍ଦେ ମନ୍ଦେ ହସି ବୋଲନ୍ତେ ଦୂତେ। ହସଲା ନ, ହସଲା ନ। ହସବେ ନି ଆଜି? ଯିବା, ଯିବା, ହସଲା ନ, ମୁଇଁ ଜାନ୍‌ନି ନ। ଆଗୋ ମନ୍ଦେ ମନ୍ଦେ ହସି ବୋଲନ୍ତେ ଦୂତେ। ବୋଲ, ବୋଲ। ଆଉ କାହାଠାରେ ତମର ଭଲିଛି ମତି ତା ପାଖକୁ। ଆଗୋ ମହିମି ତାର ମନ କହିବି ବଚନ, ବାପ ଧନ ଦୀନବନ୍ଧୁ ଗୋ, ବାପ ଧନ ଗୋ। ଶୁଣ ରେ ତୁମକୁ ଦେବି ଭେଟାଇ ଗୋ ମୋହନ। ସଖା, ଦୂତୀ ଜାନି ନାଇଁ ପାରଲେ। ଏନ୍ତା ବତରେ କହେବୁ ଯେ ବୁଢ଼ା ବୁଢ଼ୀ ହେଲାନ ବିବିରି ବୁଝବା କାଁ ରେ ବୁଆ? ତୁଇ କାର କଥା କହୁଛୁ, ତାର ନା? ଆଗୋ ଶ୍ରୀକୃଷ୍ଣ ବୋଲନ୍ତି 16,000, ଆର ମଧ୍ୟରେ ରାଧିକା ବଡ଼ ସୁନ୍ଦର। ଆଗୋ ଶ୍ରୀକୃଷ୍ଣ ବୋଲନ୍ତି 16,000, ଆର ମଧ୍ୟରେ ରାଧିକା ବଡ଼ ସୁନ୍ଦର। ବିଶେଷ ଅଟନ୍ତି ରାଜଦୋହିତ। ତା ପାଶ ଗୋ ଦୂତୀ ଚଳ ତୁରିତ ମୋଟେ ରାଜତନୟ। ଆଗୋ ଏତେ ବୋଲି ହରି ଦୂତୀ କର ଧରି ଦୂତିକା ଗୋ ଦୂତିକା। ସଖୀ ଯାଇତି ବୁଝାଇ କହ ଗୋ ଦୂତିକା। ହଇ କି ଦୂତୀ ସଜନୀ, ମତେ ତୁମେ ସେ ଗୋପପୁରର ମୋର ରାଧା ମାଇକେ ଟିକେ ଡାକି ଆନି ଦେବ ଯ ବୋଲିକରି ତୁମକୁ ହେଥିର୍ ଲାଗି ଡାକିଛି। ହଁ, କାଁ ବୋଲଛେ? ହଁ, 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 କେନ୍ଟା? ହଏ, କେନ୍ଟା ଯେ କହୁନ୍ ଜଲଦି। ହଁ। ହଏ। ଇସ୍ ଗୋ, 16 ସହସ୍ରେ ଗୋପୀ ଯେ କି ଚରଉଛେ ସେଟାକେ। 16,000 ଗୋ ପନାରୁ ଏକା ବୁଠି ଥିଲା ବୋଲି। ସେ ଲଭର ବେଗର ନାଁ କହଲା। 16,000 ନାଁ କହେଲା ବେଲକୁ ତ ଏକଲା ସକାଲ ପାଏବା ମୁଇଁ। ଆଉ ସେ ରାଧା କେତେବେଲେ ରାଧାର ସାଙ୍ଗରେ କେତେବେଲେ ମୋର ମିଲନ ହେବା? ଆଗୋ ଦୂତୀ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। ମା, ସତ। ସେ ମୋର ମେନ୍ ଲଭର ହଉଛେ ରାଧା। ମଧ୍ୟରେ ରାଧିକା ବଡ଼ ସୁନ୍ଦର, ବିଶେଷ ଅଟନ୍ତି ରାଜଦୋହିତ। ଆର୍ ତା ପାଶକୁ ଦୂତ ଚଳ ତୁରିତ, ମୁଁ ଅଟେ ରାଜତନୟ। ଆଗୋ ଏତେ ବୋଲି ହରି ଦୂତୀ କର ଧରି ଦୂତିକା, ଆଗୋ ଦୂତିକା। ସଖୀ ଯାଇତି ବୁଝାଇ କହ ଗୋ ଦୂତିକା। ହଇ କି ଦୂତୀ ସୈନୀ, ହଇ କି ବାବୁ ଧନ କଲା। ତୁମେ ମତେ ସେ ଗୋପପୁରର, ସେ ମୋର ରାଧା ସୁନ୍ଦରୀ, ସେ ମୋର ଲଭର କା, ହେମାନଙ୍କୁ ଡାକି ଆନିଦେବ ବୋଲିକରି ତମକୁ ଆଜି ମୁଇଁ ଡାକିଛି। ଏ ଗାଁନ ବଡ଼ା ଲଭର ରସିଆ ଅଛନ୍ ବାଗିର୍ ଲାଗୁଛେ। ନାଇଁ, ନାଇଁ, ଲଭର। ହଏ। ପରଛା ଗୋ ମା। ମାମୁ, ମୁଇଁ ବାବୁକେ କଥାଟେ ପଚରାମି। ବେଶ। ଯଦି କହିପାରବେ ବେଲେ ତାକର ମାଇକେ ଯିମା ଆରୁ ଯଦି କହିପାରବେ ବେଲେ ହେଲେ ପେନ୍ ଗଲା ଖଟ ଖସର। ହେନ୍ତା, ଓକେ ମଙ୍ଗଲୁ। ମାମୁ ଗୋ, ଏନ୍ତା ବୋଲେ ପଚରାମା ନାଇଁ କେଁ? ଠିକ ଅଛି। ଆଗୋ ଗୋପ ମଥୁରା ମିଶ୍ରଣ ହେଲା କେତେ ଘର। ଆଗୋ ଗୋପ ମଥୁରା ମିଶ୍ରଣ ହେଲା କେତେ ଘର ଗୋ ଶ୍ୟାମ ନାଗର। ମୋର ଗେଲା ମୁରଲୀଧର। ଆଗୋ ଗୋପ ମଥୁରା ମିଶ୍ରଣ ହେଲା କେତେ ଘର। ଆଗୋ ଗୋପ ମଥୁରା ମିଶ୍ରଣ ହେଲା କେତେ ଘର ଗୋ ଶ୍ୟାମ ନାଗର। ମୋର ଗେଲା ମୁରଲୀଧର। ବାବୁ ଗୋ, ଆହା। ଆଗୋ କି ପଲଙ୍କେ ତୁମର ମାଇ, ବାବୁ ଗୋ ଶୋଇଥିବେ ଗୋ କହ୍ନେଇ ଗୋ, ଶୋଇଥିବେ ଗୋ କହ୍ନେଇ। କି ପଲଙ୍କେ ତୁମର ମାଇ, ସୁନା ଗୋ ଶୋଇଥିବେ ଗୋ କହ୍ନେଇ ମା, ଶୋଇଥିବେ ଗୋ କହ୍ନେଇ। କି ଚାଲୁଆ ଟଣା ଯେ ତହିଁର, ଆଗୋ କି ଚାଲୁଆ ଟଣା ଯେ ତହିଁର ଗୋ, ମୋର ଗେଲା ଶ୍ୟାମ ନାଗର। ମାମୁ, ଆଗୋ କି ପବନ ବହୁଥିବା, ଆରେ କହ ମୋ ନୀଳ ମାଧବ ଗୋ, କହ ମୋ ନୀଳ ମାଧବ। ଆରେ କେଉଁ ଦିଗେ ଘର ଯେ ତାହାର, ଆରେ କେଉଁ ଚିହ୍ନ ଅଟେ ଯେ ତାହାର ଗୋ, ମୋର ଗେଲା ରଙ୍ଗା ଅଧର। ମାମୁ, ଗୋପ ମଥୁରା ମିଶ୍ରଣ ହେଲା କେତେ ଘର? କେନ୍ ପଲଙ୍ଗେ ତାକର ମାଇ ଶୋଇଥିଲେ? କେନ୍ ଦିଗେ ତାକର ଘର ଥିଲା? ତାକର ଘରରେ କେ ଚିହ୍ନ ଥିଲା? ଆର୍ ରାଧା ତାକର ମାଇ କେନ୍ ବର୍ଣ୍ଣ ଦିଶୁଥିଲେ? ମତେ ବୁଝେଇକରି ଯଦି କହିଦେବେ ବେଲେ ତାକର ମାଇକେ ଯିମା ଆଉ ଆନିଦେମା। ହେ ଅଙ୍ଗନବାଡି ସେଣ୍ଟର ନି ଦେଖବା, ଭୁଇଁ ଥି ଶୁଇଛନ୍, କାହିଁ ପାରେ ବେଡସିଟ୍ ଗୁଟେ ବିଛେଇଛନ୍ ଆର୍ ଶୁଇଛନ୍। ଦେଖଲ ଭେ? ହଁ, ବୁଆ ଗୋ। ଏ ଗାଁ ଛୁଆ ସବୁ ଜାନିଛେ ରହି। ପଲଙ୍କକେ ଡରୁଛନ୍ ରେ କଟକଟାସି ଯେ। ଇଟା ବୁଝେଇକରି କହିଦେ ମୋର ପିଲା। ଯେ ଇଟା କହିଦେଲେ ଯିବ କେ? ମୋର ମନକେ ଗଲେ ଯିମି। ତୋର ଗୁଟେ କାମ ରେ। ଇ କୁକୁରର ସିନା ମନ ହେଲା ଯେ ଖାର ଗଦା, ପୁଆଲ ଗଦା ଯେ। ସଖା, ଦୂତୀକେ ବିଶ୍ୱାସ କରି କରି ଡାକଲା ଆମର କଥା ମାନସନ୍ ବୋଲିକରି। ଦେଖ ରେ, ଚଢ଼େଲ ମାଜର ମୁଡ଼େ ଠେଙ୍ଗା କରିଦେଲା ନ। ଆସଲେ ଯାହା କାଏଁ ହେଲା ଗୋ ବାବୁ ବୋଲିକରି ପଚରାତେ। ତୁମର କାଣା ଅସୁବିଧା? ତୁମର କେନ୍ କବାର ମୁଇଁ କରମି କହ ବୋଲତେ। ହଏ। ଆମେ ଯେନ୍କେ ପଠାତୁ ସେନକେ ଯାଏତେ। ହଏ। ପ୍ରଶ୍ନ କରୁଛନ୍ ଆମକୁ। ଫେର୍ ପୁଣି। ଯେନ୍ଟା ପଚରେଛେ ହେଟା ଆନ୍ସର ଆସୁ। ପିଲା। ମୋର୍ ଗୁରୁ ବସିଛେ ଧପା। କାଁ ପଲଙ୍କରେ ଶୁଇଛନ୍, ହିଟର ଜାଲି କରି ଶୁଇଛନ୍, ନିହାତି ଦେଖବା। ଇଏ ବାସିତା ହଉଛନ୍। ହଁ। ହଏ, ହଏ। ଏ ଥଣ୍ଡା ବାସିବ ମା। ଶୁନୁ ତ କହି ଦଉଛେ ମୁଇଁ। ସଖା। କହିଦିଅ। ତ ଦୂତୀ ବୋଲଛନ୍ ଗୋପ ମଥୁରା ମିଶିକରି କେତେ ଘର? କାଏଁ ପଲଙ୍କରେ ଶୟନ କରିଛନ୍ ରାଧା? ତାଙ୍କର ଦ୍ୱାରେ କେନ୍ ଚିହ୍ନା ଅଛେ? କେନ୍ ଚାନ୍ଦୁଆ ଟଣା ହେଇଛେ? କେନ୍ ସଖୀର ପାଶେ ଘର ଅଛେ? କାଏଁ ପବନ ବହୁଛେ? ଠିକ୍ ଅଛେ। ତ କେନ୍ତା ବାତ୍ରେ ଯିମା? କହିଦିଅ। ଆଗୋ ସେ ଗୋପନଗର 9 ଲକ୍ଷ ଘର ଗୋ, ମଥୁରା 6 ଲକ୍ଷ ଘର। ସେ ଗୋପନଗର 9 ଲକ୍ଷ ଘର ଗୋ, ମଥୁରା 6 ଲକ୍ଷ ଘର। ରାଧା ଗଜ ଦନ୍ତ ପଲଙ୍କେ ଶୟନ। ରାଧା ଗଜ ଦନ୍ତ ପଲଙ୍କେ ଶୟନ। ଫୁଲର ଚାନ୍ଦୁଆ ଜାଣ ଗୋ ଦୂତିକା, ଦ୍ୱାରେ ଅଛି ଶଙ୍ଖ ଚିହ୍ନ। ସଖା, ଗୋପପୁର ହେଲା ଲକ୍ଷ ଲକ୍ଷ କରି 9 ଲକ୍ଷ ଘର। ହଁ, ହଁ। ମଥୁରା ହେଲା 6 ଲକ୍ଷ ଘର। ନଅ ଛଅ କେତେ ଲକ୍ଷ ହେଲା? କେତେ ହେଲା? ପଚର। କେତେ ହେଲା ଗୋ ଦୂତୀ? ଆଁ? କେତେ ହେଲା? ନଅ ଛଅ। ହଏ। 15। ହଁ, 15। ତାପରେ ତାଙ୍କର ଦ୍ୱାରେ ଫୁଲର ଚାନ୍ଦୁଆ ଟଣା ହେଇଛେ। ଶ୍ରେଷ୍ଠ ଚିହ୍ନ ଯେନ୍ଟା ତ ଶଙ୍ଖ ଚିହ୍ନ ରହିଛେ। ତମର ଭାଇ ଘର? ହଁ, ହଁ। ହଁ, ହଁ। ଗଜଦନ୍ତ ପଲଙ୍କରେ ଶୟନ କରିଛେ। ଗଜଦନ୍ତ ବୋଲେ କାଣା? ଗଜ ବୋଲେ? ସେ ରତ୍ନ ପଲଙ୍କରେ ଗଜ ମାନେ ହେଲା ହାତୀର କିସା ଲାଗିଛେ। ମା ଗୋ, ତମର ହେ ମାଇ ହେ ପଲଙ୍କ ତେ ଶୁଇଛେ? ହେ ପଲଙ୍କରେ ମୋର ମାଇ ଶୟନ କରିଛନ୍। ଦୂତୀ ଗୋ, ଆଗୋ ରାଧା ଶାଶୁ ଘର ଯାବଟ ଯେ ପୁର ଗୋ, ଶାଶୁ ନା ତାର ଜଟିଲା। ରାଧା ଶାଶୁ ଘର ଯାବଟ ଯେ ପୁର ଗୋ, ଶାଶୁ ନା ତାର ଜଟିଲା। ଶ୍ୱଶୁର ତାହାର ଭଦ୍ରସେନ ବୀର। ଶ୍ୱଶୁର ତାହାର ଭଦ୍ରସେନ ବୀର। ନଣନ୍ଦ ତାର କୁଟିଲା ଗୋ ଦୂତିକା, ନଣନ୍ଦ ନାମ କୁଟିଲା। ରାଧାଙ୍କର ଶାଶୁଘର ହଉଛି ଯାବଟପୁର। ହଁ, ହଁ। ତାଙ୍କର ଶାଶୁ ହେଲେ ଜଟିଲା, ଶ୍ୱଶୁର ହେଲେ ଭଦ୍ରସେନ ବୀର। ହଁ। ତାଙ୍କର ସାଙ୍ଗେ ଯେନ୍ ତାର ନନ୍ଦ ଅଛେ, ଯେନ୍ ସବୁବେଲେ ଜୁଗିଥିସିନ। ତମର ମାଉସୀ। ତାର ନାଁ ହଉଛେ କୁଟିଲା। ସତେ ଗୋ। ଆଗୋ ମାଧବୀ ସଖୀର ପାଶ ଘର ଅଛି ଗୋ, ବହେ ବସନ୍ତ ପବନ। ମାଧବୀ ସଖୀର ପାଶ ଘର ଅଛି ଗୋ, ବହେ ବସନ୍ତ ପବନ। ରାଧା ଠାନେ ମନ ଅଛି ପ୍ରାଣଧନ। ଆଗୋ ହେନ ଅଛେ ଗୋ। ହଁ, ହଁ, ଏନେ ଏକା ମୋର ମନ ଅଛି। ରାଧା ନ ମନ ଅଲଗା ଗୋଟେ ନି ଚଲେ। ହେ ରାଧା ଠାନେ ମନ ଅଛି ପ୍ରାଣଧନ। ଆଣି ଭେଟାବ ବହନ ଗୋ ଦୂତିକା, ଲେଖେ ସନ୍ତୋଷ ଅଜ୍ଞାନ। ହଇ କି ଦୂତୀ ସେନୀ, ମାଧବୀ ସଖୀର ପାଶେ ଘର ଅଛେ। ହଁ, ହଁ। ସେ ଜାଗାରେ ବସନ୍ତ ପବନ ବହୁଛେ। ସତେ? ସେ ଭୁସ୍କି ରାଧା ଠାନେ ଏକା ମୋର ମନଟା ଅଛେ। ମା ଗୋ, ସତେ ଗୋ? କାର ଲେଖା ଜାନିଛ ତ? କାର ଲେଖା? ଇ ପାଖେ ଅଛେ ସିନ୍ଦୁର ଭାଲ ସନ୍ତୋଷ ଗୁରୁଙ୍କର ଲେଖା। ଓ, ଇନୁ ଦେଖିଲେ ଏଟା। ହଁ, ହଁ।